ବିଜୁ ପଟ୍ଟନାୟକ ସ୍ମୃତି କମିଟି ଆନୁକୂଲ୍ୟରେ ରାଉତରାପୁରର ନୂଆହାଟ ପଡ଼ିଆରେ 5 ଦିନିଆ ସୀମାନ୍ତ ମହୋତ୍ସବ ଓ ଗଜାସୁର ପୋଡ଼ି ଉତ୍ସବ ନଭେମ୍ବର 28 ତାରିଖ ଶନିବାର ସନ୍ଧ୍ୟାରେ ଉଦ୍ଘାଟିତ ହୋଇଯାଇଛି। ଉଦ୍ଘାଟକ ଭାବେ ପୂର୍ବତନ ମନ୍ତ୍ରୀ ଜ୍ୟୋତି ପ୍ରକାଶ ପାଣିଗ୍ରାହୀ ଯୋଗ ଦେଇ ଗ୍ରାମାଞ୍ଚଳର ଉତ୍ସାହୀ ଯୁବଗୋଷ୍ଠୀ ଓ କଳାପ୍ରେମୀମାନେ ଏଭଳି ସାଂସ୍କୃତିକ କାର୍ଯ୍ୟକ୍ରମ ଆୟୋଜନ କରି ଦର୍ଶକ ଓ ଗ୍ରାମବାସୀଙ୍କ ମନୋରଞ୍ଜନ କରିବା ଆବଶ୍ୟକ। ଦୀର୍ଘ 23 ବର୍ଷ ଧରି କମିଟି ପକ୍ଷରୁ ଚାଲିଥିବା ଏହି ସାଂସ୍କୃତିକ କାର୍ଯ୍ୟକ୍ରମ ମାଧ୍ୟମରେ ମୟୂରଭଞ୍ଜ ଓ ବାଲେଶ୍ୱରବାସୀଙ୍କ ମଧ୍ୟରେ ସଂସ୍କୃତି ଭାତୃତ୍ୱ ଭାବର ଆଦାନ ପ୍ରଦାନ କରିବାର ସୁବର୍ଣ୍ଣ ମୁହୂର୍ତ୍ତ ସୃଷ୍ଟି କରିପାରିଛି ବୋଲି ଶ୍ରୀ ପାଣିଗ୍ରାହୀ ପ୍ରକାଶ କରିଥିଲେ। ରେମୁଣାର ପୂର୍ବତନ ବିଧାୟକ ସୁଧାଂଶୁ ଶେଖର ପରିଡ଼ା ମୁଖ୍ୟ ଅତିଥି ଭାବେ ଯୋଗ ଦେଇ ବିଜୁ ପଟ୍ଟନାୟକ ସ୍ମୃତି କମିଟିର ଏହି କାର୍ଯ୍ୟକ୍ରମକୁ ପୂର୍ବତନ ବିଧାୟକ ଶ୍ରୀ ପରିଡ଼ା ପ୍ରଶଂସା କରିଥିଲେ। କମିଟିର ସଭାପତି ପ୍ରଭାତ ବିଶ୍ୱାଳଙ୍କ ଅଧ୍ୟକ୍ଷତାରେ ଆୟୋଜିତ କାର୍ଯ୍ୟକ୍ରମରେ ସ୍ୱତନ୍ତ୍ର ଅତିଥି ଭାବେ ପୂର୍ବତନ ବିଧାୟକ ଇଞ୍ଜିନିୟର ସୁକାନ୍ତ ନାୟକ, ପୂର୍ବତନ ବିଧାୟକ ଗଣେଶ୍ୱର ପାତ୍ର, ନୀଳଗିରି ଏସ୍ଡିପିଓ ପ୍ରମୋଦ ମଲ୍ଲିକ, ମୁଖ୍ୟ ବକ୍ତା ଜଗନ୍ନାଥ ସଂସ୍କୃତିର ଗବେଷକ ଭରତ ଚନ୍ଦ୍ର ମହାନ୍ତି, ସମ୍ମାନୀୟ ବକ୍ତା ତଥା କମିଟିର ଉପଦେଷ୍ଟା ସାମ୍ବାଦିକ ରବି ରାଉତ, ଉପଦେଷ୍ଟା ଭବେନ୍ଦ୍ର ଗୟା, ଅନ୍ୟତମ ଉପଦେଷ୍ଟା ଧୀରେନ୍ଦ୍ର ମହାପାତ୍ର ପ୍ରମୁଖ ଉଦ୍ବୋଧନ ଦେଇଥିଲେ। ଅଧ୍ୟକ୍ଷତା କରି କମିଟିର ସଭାପତି ଶ୍ରୀ ବିଶ୍ୱାଳ କହିଥିଲେ କି ମୟୂରଭଞ୍ଜ ଓ ବାଲେଶ୍ୱର ଜିଲ୍ଲାର ଏହି ସୀମାନ୍ତବର୍ତ୍ତୀ ଅଞ୍ଚଳରେ କୌଣସି ଆମୋଦ ପ୍ରମୋଦ କିମ୍ବା ମନୋରଞ୍ଜନ ବ୍ୟବସ୍ଥା ନଥିବାରୁ ଉଭୟ ଜିଲ୍ଲାର ସୀମାନ୍ତବର୍ତ୍ତୀ ପଞ୍ଚାୟତଗୁଡ଼ିକର ଲୋକମାନେ ଏଭଳି କାର୍ଯ୍ୟକ୍ରମକୁ ଆଗ୍ରହର ସହ ଉପଭୋଗ କରିଥାନ୍ତି। ଏହି କମିଟିର ଉଭୟ ଜିଲ୍ଲାର ନୂତନ କରି 201 ଜଣ ଯୁବକ ସଦସ୍ୟତା ଗ୍ରହଣ କରିଥିବାରୁ ସେମାନଙ୍କୁ ଶ୍ରୀ ବିଶ୍ୱାଳ ଧନ୍ୟବାଦ ଜଣାଇଥିଲେ। ସଭା ପ୍ରାରମ୍ଭରେ କମିଟିର ସମ୍ପାଦକ ସତ୍ୟବ୍ରତ ମିଶ୍ର ଅତିଥି ପରିଚୟ ପ୍ରଦାନ ସହ ଉତ୍ସବର ଉଦ୍ଦେଶ୍ୟ ସମ୍ପର୍କରେ ସୂଚନା ଦେଇଥିଲେ। ପରେ ସାଂସ୍କୃତିକ କାର୍ଯ୍ୟକ୍ରମ ଅନୁଷ୍ଠିତ ହୋଇଥିଲା। आपण माने बहु कष्ट स्वीकार करी बहु श्रम साधन करी अर्थ विनिमय करी ये जो सीमांत महोत्सव अनुष्ठित कर सफलता सहकारे आज उद्घाटन दिवस रे अंतत गोटे बड़ जिनस साधन होउची जे रिजनल इनबालांस को दूर कर आंचलिक वैषम्यवाद सुधांशु बाबू जो कहते जे वरिष्ठ नागरिक मान जो दैनंदिन क्लेश बा द्विधा बा संशय को दूर करने गोटे भल मार्ग ए महोत्सव जो लक्ष्य रोचे ए माटीर अस्मिता ए माटीर गरिमा ए माटीर ऐतिह्य ए माटीर संस्कृति ए माटीर परंपरा को किपरि परिपुष्ट करा जाय परिबो किपरि उज्जीवित करा जाय परिबो किपरि समस्त हृदय रे ए माटी उद्बलन सृष्टि करि परिबो यही मुख्य उद्देश्य। ए अनुष्ठान ने वर्ष 201 जन परमानेंट मेंबर को जोड़िबारे आज सक्षम होईची मयूरभंज बालेश्वर जिल्लारू यह आम अनुष्ठान पे एक गौरवर मुहूर्त। वर्तमान अनुरोध करी आम को जोड़िबा पई जो प्रयास से प्रयास रे से जो आज जोड़ी हो जाइचंती से मध्य ए वर्ष सब वर्ष आसंती अतिथि होई किंतु ए वर्ष सी मु खुलम खुला कहवा चाहूँगी अतिथि कंटाक्ट करने ठारू कार्ड नहीं पाखे पहुँचवा पर्यंत ए कार्य निजर भावी से कर से आम टे करताली दबा जे उपदेष्टा होता अतिथि आसी कम करती किंतु ए वर्ष निजे अनुष्ठान भावी दायित्व नहीं आउ थे मोर हृदय गभीरतम प्रदेश धन्यवाद दूसरी। सीमांत महोत्सव आरंभ है यार मुख्य उद्देश्य होची ये दुईटी जो जिला मयूरभंज एवं बालेश्वर मिलन ये तो सीमांत तत्सहित ये थिला एक उपांत अंचल एठी ना मयूरभंज प्रशासन शीघ्र पहुँची पारिबो ना बालेश्वर प्रशासन शीघ्र पहुँची पारिबो रास्ता घाटर दुरवस्था थिला एठिकार लोक आमोद प्रमोद केमिति पाइबे एठी सेही कथा ही चिंताशील व्यक्ति माने चिंता करिथिले एवं तार स्वरूप सदृश ये सीमांत महोत्सव जन्म नहीं थिला। परवर्ती पर्याय अंचलवासी सहयोग उभय जिलार अति सुंदर थिला एवं एठी सीमांत महोत्सव आरंभ होला। एठिकार जो माँ भौणी माने जो माने वर्ष तमाम केवल घर घरकरणा
ଚାଷ ବାସ ଏଇ ଭିତରେ ସମୟ ଅତିବାହିତ କରନ୍ତି। ଏଠି ଯଦି ଯିବେ ବାଲେଶ୍ୱର ନହେଲେ ବାରିପଦା କି ବଡ଼ସାଇ କି ବେତନଟି, କିନ୍ତୁ ଏଠି ସେଭଳି କିଛି ଡେଭଲପମେଣ୍ଟ 23 ବର୍ଷ ତଳେ ନଥିଲା। ବିଶେଷ କରି ଯଦିଓ ଆଜି ଯୁଗ ଆଗକୁ ଆଗେଇଛି